དེ་ནི་ད་རྗེ་བཙུན་མི་ལ་དེ་ནི་མཐུ་བཏང་སེ་སྟིང་ན་དགྲ་བོ་བཏུལ་ལེ་སྟིང་ན་དེ་ནི་བླ་མ་དང་མཇལ་མཁན་ནི་སྐོར། ད་ཡང་རས་ཆུང་པས་དེ་ནི་ཡང་བཀའ་འདྲི་ཞུ་འདུག། བླ་མ་མཁྱེན། དེ་ནི་ལས་དཀར་པོ་མཛད་དེ་ནི་སོང་མཁན་པོ་དམ་པའི་ཆོས་མ་ནེ་གཞན་ཅིག་ཡོང་ཅེས་མ་ལོག་སོང་པ་སང་རྗེ་བཙུན་ཉེ་རང་ཆོས་དང་མཇལ་ཅེས་སི་རྐྱེན་པོ་ཀ་ཟུག་ཞིག་སྐྱོད་ཞུས་པ། རྗེ་བཙུན་ནིས་ང་མཐུ་དང་སེ་ར་རུ་བཏང་ས་ནས་སྡིག་པ་འགྱོད་དེ་ཆོས་སེམས་ལ་དྲན་རགས་ཁྱེར་ཏེ་ཉི་མའི་ཟས་མི་དྲན། ཆ་ན་འདུག་སྙིང་འགྲོ། འདུག་ན་ཆ་སྙིང་འགྲོ། མཚན་ལ་གཉིད་མི་ཡོང་ཅེས་སི་སེམས་ལ་སྐྱོ་མོ་དང་འཁོར་བ་ཞེན་ལོག་ཡོད་ནང་། ཆོས་ཅོ་ཆ་ཟེར་ལི་མ་ཕོད། བླ་མའི་ཞབས་ཏོག་ཅོན་ཞིང་འདུག་སྟེ་ཡོད་ད་ནང་། ད་འདི་བླ་མའོ་མཐུ་ལྷབ་མཁན་ནི་བླ་མ་ཡིན་ནོག་ལེ། ད་ཨ་སི་ལི་བླ་མའོ་ཛོ་ཏེ་མཇལ་ཅེས་ཡིན་ནོག་པ། མཐུ་ལྷབ་མཁན་ནི་བླ་མའི་སྐུ་མདུན་ལ་ཡོད་པ་སང་ན་བླ་མའི་ཞབས་ཏོག་ཅོན་ཞིག་འདུག་སྟེ་ཡོད་ད་ནང་། ད་ཆོས་ཅོ་ཅེས་སི་ཐབས་ཤིག་ཅི་རྒྱན་བསམ་མཁན་ནི་བསམ་པ་ཤུགས་དྲག་པོ་དུས་རྒྱུན་ལ་འཁོར་རིན་ཡོད་པའི་དུས་ལ། བླ་མ་མེད་མཁན་པོ་ཚང་མ་ཡང་གསོ་ཐུབ་མཁན་ནི་སྦྱིན་བདག་བཟའ་བཏུང་རྒྱུ་ནོར་འཛོམས་པོ་དང་དད་པ་མོས་གུས་ཅན་ཞིག་ཡོད་མཁན་པོ། ནད་ཅན་ཏེ་ཞིག་ཡོངས་ཏེ་བླ་མ་སྙན་གོས་ཀ་སྲུང་ང་གདན་འདྲེན་ཞུས་ཏེ་ཁྱེརས། དེ་ཀ་ན་ཞག་གསུམ་ཆ་ནང་བླ་མ་ཞལ་གདོང་ནག་རོག་སྐྱོད་དེ་ཕེབས་ས་ནང་། བླ་མ་མཁྱེན། དེ་ཟུག་གི་ཞལ་གདོང་ནག་རོག་གི་བཞུགས་ཤེས་པོ་ཅི་སྐྱོད་ཞུས་པ། འཇིག་རྟེན་པོ་གང་མ་མི་རྟག་པ་ཡིན་ཁ་ནོག། མདང་ངའི་སྦྱིན་བདག་རིན་ཆེན་པོའང་ཤི་སོང་པ་སང་། ད་འཁོར་བ་སེམས་སྐྱོ་མོ་ཞིག་སོང་། མ་ནི་ད་མི་རྒན་ང་སང་གཞོན་སོ་དཀར་པོ་ན་རྒས་ཏེ་སྐྲ་དཀར་པོ་ཆ་ཆ་ཙོགས་པ། མཐུ་རྟགས་སེར་གསུམ་མི་ལས་རྐྱང་ཀོ་བཅོས། བུ་ཚ་ཁྱོད་རང་སང་ཆུང་ངུན་ལ་མཐུ་དང་སེ་ར་རུ་བཏང་སྟེ་སྡིག་པ་ཆེན་མོ་བསགས། དེ་ཀུན་ནང་ང་རང་ཀ་ཡོང་ཤེས་ཡོད་གསུངས་འདུག། དེ་སེམས་ཅན་ཀུན་བླ་མ་ཉེ་རང་ངིས་ལྷ་དང་མིའི་ནང་ང་སྐྱེ་བཅུག་ཅེས་དང་སངས་རྒྱས་སི་ཞིང་ཁམས་ལ་འདྲེན་བཅུག་ག་ཉན་ན་མ་ནོག་ག་ཞུས་པ། དོན་དམ་པའི་ནང་ང་སེམས་ཅན་ཚང་མ་རང་བཞིན་སྟོང་པ་ཉིད་ཡིན་མཁན་དང་ཀུན་རྫོབ་པའི་ཚུལ་ལ་གནས་སྐབས་མཐོ་རིས་ལ་འདྲེན་བཅུག་ཅེས་དང་སངས་རྒྱས་སི་གོ་འཕང་ང་འདྲེན་བཅུག་ཅེས་སི་གོ་བ་ཞིག་ད་ཡོད། ཆོ་ག་ཞིག་རང་སྟོན་ཤེས་ཟིན་པ་ཡིན་ནའང་དེ་ཀུན་གོ་བ་ཙམ་ཞིག་དང་ཚིག་སྐམ་པོ་ཙམ་ཞིག་ག་ལུས་ཏེ་དོན་དག་ཐུགས་སྲས་ཀ་ཕན་ཐོགས་ཏེ་བློ་ཁེལ་ཐུབ་པ་ཞིག་ཡོང་བ་མི་རག། དེ་ཕི་ཡ་ད་ང་འགལ་རྐྱེན་བར་ཆད་དང་ཐུག་ནའང་བཟོད་ཐུབ་པའི་ཆོས་ཤིག་ཅོ་ཡིན་བསམ་སྟེ་ཡིན། དེ་ཕི་ཡ་ཁྱོད་རང་ངའི་སློབ་མ་ཀུན་སྐྱོང་། ང་ཁྱོད་རང་ཚེ་ཕྱི་མ་ལྷ་དང་མིའི་ནང་ང་སྐྱེས་ཏེ་སངས་རྒྱས་སི་གོ་འཕང་ལམ་བཟུང་ཐུབ་པ་ཞིག་ཅོ་ཡིན། ཡང་ན་ནི་ཁྱོད་རང་ཆོས་ཅོས་ཏེ་ངའང་ལྷ་དང་མིའི་ནང་ང་སྐྱེས་ཏེ་སངས་རྒྱས་སི་གོ་འཕང་ངི་ལམ་བཟུང་ཐུབ་པ་ཞིག་ཅོས། ང་འཚོ་བའི་མཐུན་རྐྱེན་ཀུན་རིག་ཡིན་གསུངས་པ། ངའི་འདོད་པ་བསྒྲུབས་ཏེ་ང་ཆོས་ཅོ་ཡིན་ཞུས་པ། དེ་ནི་ཁྱོད་རང་བློའང་གཞོན་གཞོན་དང་སྙིང་རུས་ཅན་དང་དད་པའང་ཆེན་མོ་ཞིག་འདུག། དེ་ཕི་ཡ་ཆོས་རྣམ་དག་ཞིག་ཅོས་མོལ་ཏེ་ཡར་ཀླུང་ངི་ཐེར་མ་དང་སྣམ་བུ་འདྲེས་མཁན་མཛོ་ཁལ་གཅིག་མཛོ་དང་རགས་ཏེ་སལ་ཏེ་གཙང་རོང་ངི་སྣར་ཟེར་ས་ན་བླ་མ་རོང་སྟོན་ལྷ་དགའ་ཞུ་མཁན་རྫོགས་པ་ཆེན་པོའི་ཆོས་ལ་མཁས་པ་དང་གྲུབ་པ་ཐོབ་མཁན་ཞིག་བཞུགས་ཏེ་ཡོད། དེ་རུ་སོང་སྟེ་སྒྲུབ་པ་རྒྱལ་ལ་ཞིག་ཅོས་གསུངས། ང་སང་བླ་མ་གསུངས་མཁན་ནང་བཞིན་གཙང་རོང་སྣར་ལ་ཡོངས་ཏེ་རྩ་ར་བཅད་པ་བླ་མའི་གསང་ཡུམ་དང་གྲྭ་པ་ཁ་ཅིག་ཐུག་སྟེ། ཁོང་ཀུན་ནིས་འདི་བོ་མ་དགོན་པོ་ཡིན། བླ་མ་དག་ས་འདི་རུ་བཞུགས་ས་མེད། ཉང་སྟོད་རི་ནང་ཟེར་སའི་དགོན་ཆུང་ཞིག་ན་བཞུགས་ས་ཡིན་ནོག་ལོ། དེ་ནི་ང་བླ་མ་ཡུམ་སྟོན་ཆོས་རྒྱལ་ལས་འདི་རུ་ལམ་བཅུག་སྟེ་ཡིན། དེ་ཕི་ཡ་ང་མཇལ་ཅེས་ལ་རོགས་ཤིག་མཛད་དང་ཟེར་ཏེ་ལོ་རྒྱུས་ཀུན་རྒྱས་པ་བཅོས་ཏེ་བཤད་པ། གསང་ཡུམ་ནིས་གྲྭ་པ་ཞིག་ངའི་ལམ་སྟན་ན་ལམ་བཅུག་པ། ཉང་སྟོད་རི་ནང་ང་བླ་མ་དང་མཇལ། སྣམ་ཐེར་དང་མཛོ་གཉིས་ཀ་ཕུལ། ང་ཐག་རིང་ལ་སྟོད་ཕྱོགས་ལ་ཡོང་མཁན་ནི་མི་སྡིག་ཅན་ཞིག་ཡིན། དེ་ཕི་ཡ་འཁོར་བའི་ནང་ན་ཚེ་འདིའི་མཐར་ཕྱིན་སའི་ཆོས་ཤིག་ས་ལ་མཛད་ཕྱག་འཚལ་ཞུས་པ། བླ་མས་ངའི་དམ་ཆོས་རྫོགས་པ་ཆེན་མོ། རྩ་བ་ཧུན་མེད་ལ་འབྱུང་མཁན་ནི་འབྱུང་རྒྱལ། རྩེ་མོ་ཐོབ་པ་དང་རྒྱལ་ཁ་ཅན་ནི་ཐོབ་རྒྱལ། འབྲས་བུ་ཡོག་ཡོག་པ་མང་པོ་ཆགས་སེ་ཡོད་མཁན་ནི་ཡོག་རྒྱལ། ཉི་མ་སྒོམ་ན་ཉི་མ་སངས་རྒྱས། མཚན་ལ་སྒོམ་ན་མཚན་ལ་སངས་རྒྱས། ཚེ་སྔོན་ཆོས་སི་སྐལ་བ་ཡོད་མཁན་ལ་སྒོམ་མང་མ་དགོས་ས། རྣམ་ཅོག་ག་ཚོར་ར་ཙམ་ཞིག་གིས་འཁོར་བ་ན་གྲོལ་ཐུབ་ཅེས་དབང་པོ་རབ་ཡིན་ནང་ན་རབ་ཡི་ཆོས་སྐལ་ཞིག་ཡིན་པ་སང་བཏང་ཡིན་གསུངས་ཏེ། དབང་དང་གདམས་ངག་ཀུན་ས་ལ་གནང་། ང་བསམས། ངས་གོ་མ་མཐུ་བཏང་པ་ཞག་14འི་རྟགས་ཆེན་མོ་ཐོན། སེ་ར་རུ་ཞག་བདུན་ནི་ནང་ང་ཕབ་པ་ཉན། ད་མཐུ་དང་སེ་ར་རུ་སང་ལྷ་མེད་ཆོས་ཤིག་ཉི་མ་སྒོམ་ན་ཉི་མ་སངས་རྒྱས་ཤེས། མཚན་ལ་སྒོམ་ན་མཚན་ལ་སངས་རྒྱས་ཐུབ་ཅེས། ཚེ་སྔོན་ཆོས་སི་སྐལ་བ་ཡོད་མཁན་ལ་རྣམ་ཅོག་ག་ཚོར་ན་མ་སྒོམ་ན་འགྲིག་ཅེས་སི་འདི་བོ་འགྲིག་ཅེས་སི་འདི་བོ་དང་འཕྲད་ཚུལ་པོ་ལྟ་ན། ང་རང་རང་ཚེ་སྔོན་ནི་ཆོས་སི་འབྲེལ་བ་ཅན་ཞིག་ཡིན་ཅེས་འདུག་བསམ་སྟེ་ང་རྒྱལ་དང་མཉམ་པོ་མ་སྒོམ་མ་གཉིད་བཏང་སྟེ་འདུག་པ། ཆོས་དང་སེམས་འདྲེས་མ་ཐུབ་པ་སང་ཞག་ཁ་ཅིག་ཆ་ན་བླ་མས་ཁྱོད་རང་ལ་སྟོད་ལ་ཡོང་མཁན་ནི་མི་སྡིག་ཅན་ཟེར་ཡིན་ཟེར་མཁན་པོ་བདེན་པ་རང་ཡིན་ཅེས་འདུག་ངས་ཆོས་སི་ཕོ་སོ་བཤད་ཅེས་སོང་ཚ་རིང་མང་སྟེ་རིག་སོང་ཙོག་ངས་ཁྱོད་རང་འདྲེན་ཐུབ་ཅེས་མི་འདུག་དེ་ཕི་ཡ། ད་ཁྱོད་རང་ལྷོ་བྲག་གྲོ་བོ་ལུང་ཟེར་སའི་དགོན་པ་ན་རྒྱ་གར་རི་གྲུབ་ཐོབ་ཆེན་མོ་ནཱ་རོ་པ་དངོས་སུ་མཇལ་མྱོང་མཁན་ནི་སློབ་མ། སྐྱེས་མཆོག་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་བ་ཞུ་མཁན། གསང་སྔགས་གསར་མའི་གྲུབ་ཐོབ། འཇིག་རྟེན་གསུམ་ན་སུ་སང་འགྲན་མི་ཐུབ་ཅེས་ཤིག་བཞུགས་ཏེ་ཡོད་ཀྱག་དེ་བོ་ནང་ཁྱོད་རང་ཚེ་སྔོན་མ་ན་ལས་འབྲེལ་འདུག་དེ་རུ་སོང་གསུངས། དེ་ཟ་ན་ང་སྒྲ་བསྒྱུར་མར་པའི་མཚན་རྣམ་ཅོག་ག་ཚོར་ར་ཙམ་ཞིག་གིས་སེམས་ལ་ཟེར་མི་ཤེས་པའི་ཐད་པོ་དང་གཟུགས་པོ་ཚ་ཞིང་ཆ་མཁན་ནི་སྐྱིད་པོ། མིག་ན་མཆི་མ་ཤོར་བའི་དད་པ་དང་མོས་གུས་ཐིག་མེད་མཁན་ཞིག་སྐྱེས་པ། བསམ་པ་ཐག་ཧྲིལ་ཏེ་ལམ་རྒྱགས་དང་དཔེ་ཆ་རེ་ཡོད་མཁན་ཀུན་ཁུར་ཏེ། བསམ་པ་གཞན་ཅང་མ་འཁོར་ར་བླ་མ་དང་མཇལ་ཏེ་ཞལ་མཐོང་ཅེས་ཤིག་ནམ་ཡོང་ཡིན་ནམ་ཡོང་ཡིན་བསམ་མཁན་ཞིག་སོང་པ། ང་གྲོ་བོ་ལུང་ང་སྔ་ཏོག་ག་སླེབས་ཅེས་ཡིན་མཁན་ནི་དེ་མཚན་པོ་མར་པའི་མནལ་ལམ་མ་པཎ་ཆེན་ནཱ་རོ་པ་སྐྱོད་དེ་དབང་བསྐུར་ར་མཛད་དེ་རྒྱུ་བེ་དུ་ལི་ཡ་སྒྲུབ་མཁན་ནི་རྡོ་རྗེ་རྩེ་ལྔ་པ་དྲི་མ་རྩ་བའི་གོས་མཁན་ཞིག་དང་གསེར་རི་བུམ་པ་བདུད་རྩིས་བཀང་མཁན་ཞིག་སལ་ཏེ། འདི་རྡོ་རྗེ་དྲི་མ་འདི་བུམ་པའི་ཆུ་ནང་ཁྲུས་ཏེ་རྒྱལ་མཚན་ནི་མགོ་ཀ་ཏོག་དེ་བོ་སངས་རྒྱས་ཁོང་ང་ཚང་མ་ཐུགས་བརྩེ་སྟེ་སེམས་ཅན་ཚང་མ་མོས་བཅུག་ཡིན། དེ་ནས་རང་གཞན་ཚང་མའི་དོན་དག་སྒྲུབ་ཡིན་གསུངས་ཏེ་ནམ་མཁའ་སྐྱོད་པ་ནང་། བླ་མའི་བཀའ་ནང་བཞིན་ལ་བུམ་པའི་ཆུས་རྡོ་རྗེ་ཁྲུས་ཏེ་རྒྱལ་མཚན་ནི་རྩེ་མོ་ཀ་བཏགས་པ། རྡོ་རྗེ་འོད་དེས་འཇིག་རྟེན་གང་བ་ཁྱབ་སྟེ་འགྲོ་བ་རིགས་དྲུག་གི་སེམས་ཅན་ཀུན་ལ་ཕོག་པ། སྡུག་བསྔལ་མེད་མཁན་ནི་སྐྱིད་པོ་དང་མཉམ་པོ་རྗེ་བཙུན་མར་པ་ཁོང་རང་དང་རྒྱལ་མཚན་པོ་སེམས་ཅན་ཚང་མ་ཕྱག་ཕུལ་ལེན་ཅིག་མཆོད་པ་དང་བསྟོད་པ་ཕུལ་ཅེས་དང་སངས་རྒྱས་ཀུན་ནིས་རྒྱལ་མཚན་ལ་རབ་གནས་མཛད་མཁན་ཅིག་མནལ་ལམ་མ་གཟིགས་པ་སང་ཐུགས་ལ་ང་རྒྱལ་རྩ་བའི་འཁྲུངས་ཟིན་ཅིག་མནལ་ས་ད་ནང་ཐུགས་ཐད་པོ་ཞིག་སྐྱོད་དེ་ཡོད་ཙ་ན་ལྕམ་མིས་ཕྱི་ནང་ཕུལ་ལ་སྐྱོད་དེ། བླ་མ་མཁྱེན། མདང་ངའི་རྨི་ལམ་མ་ནུབ་ཕྱོགས་ཨུ་རྒྱན་ན་ཡིན་ཟེར་མཁན་ནི་བུ་མོ་གཉིས་སིས་ཤེལ་ལི་མཆོད་རྟེན་ཕི་ལོག་ན་དྲི་མ་རྩ་བའི་གོས་ཏེ་ཡོད་མཁན་ཞིག་ཁུར་ཡོང་སྟེ། ཡབ་བ་བླ་མ་ནཱ་རོ་པ་གསུངས་ཏེ་ཡོད་པ་སང་། འདི་མཆོད་རྟེན་པོ་རབ་གནས་བཅོས་ཏེ་རི་མགོ་ཀ་བོར་ཟེར་ར་ནང་། ཡབ་རང་ང་སང་འདི་མཆོད་རྟེན་པོ་རབ་གནས་པཎ་ཆེན་ནཱ་རོ་པ་མཛད་ཚར་ཏེ་ཨིན་ནོག་པ། ཨིན་ནའང་བླ་མའི་བཀའ་ནང་བཞིན་བཅོ་ཡིན་མོལ་ལེན་ཅིག་མཆོད་རྟེན་པོ་བུམ་པའི་ཆུས་ཁྲུས་ཏེ་རབ་གནས་སི་ཆོ་ག་རྒྱས་པ་མཛད་དེ་རིའི་རྩེ་མོ་ཀ་བོར་ར་མཛད་པ། དེ་མཆོད་རྟེན་པོའི་ཀ་ན་ཉི་མ་དང་ཟླ་བ་ཙོགས་སི་འོད་ཆེན་མོ་དང་དེ་ཙོགས་སི་མཆོད་རྟེན་མང་པོ་འཕེལ་ཏེ། རིའི་མགོ་ཚང་མ་གང་སྟེ་དེ་ཚང་མའི་དཀོན་གཉེར་པོ་དེ་ན་བུ་མོ་གཉིས་ཀ་བྱོན་ཡོད་མཁན་ཞིག་རྨི་ལམ་མ་མཐོང་། ཅི་ནོག་ཞུས་པ། རྨི་ལམ་མི་དོན་དག་ཐུགས་ལ་རག་དགོངས་ཏེ་ཐུགས་མ་ཐད་པོ་ཞིག་སྐྱོད་དེ། དོན་དག་པོ་བླ་མ་མར་པ་ནང་བླ་མ་མར་པའི་ལྕམ་གཉིས་ཀ་མནལ་ལམ་མཐུན་པ་གཟིགས་ཟིན་ཀྱག་གཉིས་ཀ། ཅི་ནོག་ཞུས་པ། རྨི་ལམ་མི་དོན་དག་ཐུགས་ལ་རག་དགོངས་ཏེ་ཐུགས་མ་ཐད་པོ་ཞིག་སྐྱོད་ནང་རྨི་ལམ་མ་ཁུངས་མེད་པ་སང་ན་ཅི་ཡིན་ཟེར་མི་ཤེས། ང་ཡོག་གི་ལམ་པའི་ཀ་ཞིང་ལྷོ་ཁ་ཆ་གྲ་སྒྲིག་བཅོས་གསུངས། ལས་མི་འདི་ཚོ་ཅིག་ཡོད་དེ་ནང་ཉེ་རང་བླ་མ་ཆེན་མོ་ཞིག་ལས་ལ་ཕེབས་ན་ང་ཞ་ཀུན་ལ་ཚང་མ་ཁྲེལ་ལ་ནོག་བཞུགས་ས་ཟ་ཞུས་ཏེ་ཞུ་བ་ཕུལ་ནང་མ་ས་ན། བླ་མ་ཁོང་རང་སྐྱོད་དེ་ང་ཆང་མང་པོ་ཐོང་མོལས། བུམ་པ་གང་ཁུར་ཏེ་སོང་པ་འདི་བོ་ང་རང་འཐུང་ང་ད་མགྲོན་པོའི་ཕིའ་ཆང་ཐོང་མོལས། ཡང་བུམ་པ་གང་ཁུར་ཏེ་སོང་པ་དེ་བོ་སའི་ནང་ང་ལྡོག་སྟེ་དེ་ཀ་དབུ་ཞྭ་བཀབ་སྟེ། ཞིང་ལྷོག་གིན་ཅིག་ཅ་ར་མིག་རང་མཛད་དེན་ཅིག་སྐྱེམས་པོ་དོན་ཚར་ནང་དེ་རུ་བཞུགས་སོ། ང་སང་ལྷོ་བྲག་གི་མདོ་ན་མི་ཐུག་ཚད་ལ་སྐྱེས་མཆོག་མར་པ་ལོ་ཙཱ་བ་ཀ་ན་བཞུགས་ཏེ་ཡོད་ཀྱག་ཟེར་རིན་ཅིག་དྲིན་ཅིག་སོང་པ། རྒྱུས་ཡོད་ཟེར་མཁན་ཅིག་ཡང་མ་ཡོང་བ་ནང་གྲོ་བོ་ལུང་མཐོང་སའི་ལམ་མགོའི་ཀ་སླེབས་པ་ནང་། མི་ཞིག་སླེབས་པ་སྔོན་ནི་ཙོགས་ལ་དྲིས་པ། མར་པ་ཟེར་མཁན་ཞིག་ནི་ཡོད། སྐྱེས་མཆོག་མར་པ་ལོ་ཙཱ་བ་ཟེར་མཁན་ཞིག་ནི་མེད་ལོ། དེ་ནི་གྲོ་བོ་ལུང་ཀ་ནས་ཡོད་ཀྱག་ཟེར་པ་གྲོ་བོ་ལུང་ཨ་བོ་ཡིན་ནོག་ཟེར་ཏེ་སྟན། ཨ་ན་སུ་བཞུགས་ས་ནོག་ཟེར་པ་དེ་ན་མར་པ་ཟེར་མཁན་པོ་ཡོད་ལོ། དེ་བ་ཡང་མཚན་མེད་ཀྱག་ག་ཟེར་པ་ཁ་ཅིག་ནི་བླ་མ་མར་པའང་ཟེར་འདུག་པིན་ལོ། བླ་མའི་གདན་ས་ཡིན་མཁན་པོ་ཐག་ཆད་དེ་འདི་ལམ་གོ་མིང་ང་ཅི་ཟེར་ར་ནོག་ཟེར་པ། འདི་བོ་ཆོས་སྒར་སྒང་ཟེར་ར་ནོག་ལོ། ཆོས་སྒར་སྒང་ཡ་ཀ་ན་བླ་མའི་གདན་ས་མཐོང་ཅེས་པོ་མ་རྟེན་འབྲེལ་ཅན་སོང་བསམ་སྟེ་ཐད་པོ་ཞིག་ཡོངས། དེ་ཀ་ན་ཡང་སྤྲིན་ཞིག་ཡོངས་པ་ར་རྫི་མང་པོ་ཞིག་འདུག། དེ་ཀུན་ལ་དྲིས་པ་རྒན་པ་ཀུན་ནི་རྒྱུས་མེད་ལོ། དེ་ཀུན་ནི་ནང་ན་ཕྲུ་གུ་བདེ་མོ་རྒྱན་ཆ་བཟང་པོ་བཏགས་མཁན་ཁ་ལྕེ་བདེ་མོ་ཅན་རལ་པ་སྣུམ་ཞིག་ཡོད་མཁན་ཞིག་གིས་ང་ཞའི་ཨ་བ་ཟེར་ཏེ་ཡིན་ན། ང་ཞའི་ཨ་བ་ཟེར་ཏེ་ཡིན་ན་དེ་བོ་ཡིན་ན་ནི་ང་ཞའི་ཨ་བ་ནི་ང་ཞའི་རྒྱུ་ནོར་ཅི་ཡོད་མཁན་ཀུན་ལ་གསེར་ཉོས་ཏེ་རྒྱ་གར་ལ་ཁྱེར་འདུག། འདི་ངོས་ལ་སྐྱེས་ལ་ཆོས་སི་པོ་ཏི་ཕྲ་མོ་རིང་མོ་མང་པོ་ཁུར་ཏེ་ཡོང་མཁན་ཞིག་ཡོད། སྔོན་ལ་ལས་པ་བཅོ་མེད་པའི་འདི་རིང་ཨ་བས་ཞིང་ལྷོ་བ་ཡོད་ཟེར་ར་ནང་བསམ་པ་བཏང་ན་ཡིན་ཡིན་རིག་རག། ཡིན་ནང་ཁོང་ལོ་ཙཱ་བ་ཆེན་མོ་ཞིག་ཞིང་ལྷོ་བ་འདྲ་ད་མེད་འགྲོ་བསམ་སྟེ་ཡོངས་པ། ལམ་ཞིག་ན་སྔགས་པ་སྐུ་གཟུགས་ཆེན་མོ་ཀ་སྐུ་ཤ་རྒྱགས་པ་སྤྱན་ཆེན་མོ་དང་ཟིལ་ཅན་ཞིག་ཞིང་ལྷོ་བ་ཡིན་ཡོད་པ་སང་། ཅབ་མཐོང་བ་ནང་བཤད་མི་ཐུབ་ཅེས་སི་དགའ་མོ་དང་སྐྱིད་པོ་ཡོང་ངན་ཞིག། ཚེ་འདིའི་བསམ་རྒྱུ་སྡུག་རྒྱུ་ཀུན་པད་མེད་མཁན་གྱུར་ཏེ་ཧྲིབ་ཅིག་ལུས་ཐོག། དེ་ཀ་ན་ང་སྐུ་མདུན་མཁྱེན། འདི་ཡུལ་པའི་ནང་ང་དཔལ་ནཱ་རོ་པ་དངོས་སུ་མཇལ་མྱོང་མཁན་ནི་སློབ་མ་སྒྲ་སྒྱུར་མར་པ་ལོ་ཙཱ་ཞུ་མཁན་པོ་བཞུགས་ཏེ་ཡོད་ཟེར་འདུག་པ། ག་ན་བཞུགས་ཏེ་ཡོད་མཁན་ནོག་ཞུས་པ། སྔགས་པས་ངའི་མགོ་ན་མཇུག་ཚུགས་པ་ཐེངས་ཅིག་ལྟས་ཏེ་ན། ཁྱོད་རང་ག་ནས་ཡིན། ཅི་བཅོ་གསུངས་པ། ང་གཙང་ལ་སྟོད་ཀྱི་མི་སྡིག་ཅན་ཞིག་ཡིན། ཁོང་མ་མཚན་སྙན་གྲགས་ཅན་ཡོད་པ་སང་ཆོས་ཤིག་ཞུ་ཡོངས་པིན་ཞུས་པ། དེ་ནི་ངས་མར་པ་དང་ཐུག་བཅུག་ཡིན། ཁྱོད་རང་ངའི་ཞིང་པོ་ལོག་མོལ་ཏེ་ཨུ་ཏི་བི་ཡོག་ན། ཆང་སའི་ནང་ང་ཟོག་སྟེ་ཡོད་མཁན་པོ་ཕིངས་ཏེ་སལ་པ་ཕན་པོ་དང་ཞིམ་པོ་ཞིག་ཚོར། ཞིང་པོ་རྒྱ་ལ་བཅོས་ཏེ་ལོག་ཟེར་ཏེ་ན་སྔགས་པ་ལོག་སྟེ་སོང་པ། ཆང་ལྷག་མ་ཀུན་ལུས་མ་བཅུག་པ་འཐུངས་ཏེ་ཞིང་པོ་རྒྱ་ལ་བཅོས་ཏེ་ལོག་པ། ཙ་པིག་ཅིག་ན་ར་རྫིའི་ཁྲོད་ན་ང་ལམ་སྟན་མཁན་ནི་ཕྲུ་གུ་ཆུང་ངུན་པོ་བོ་ད་ཡོངས་ཏེ། བླ་མའི་བཀའ་སལ་ཏེ་ནང་ང་ཡོང་གསུང་བ་རག་ཟེར་པ་ཐད་དེ་ཁོང་ངའི་མཇལ་ཁ་ཐོབ་བཅུག་ཅེས་ལ་མགོ་ཆོད་པ་སང་ང་སང་ཁོང་ངི་ཞིང་ལྷོག་སྟེ་རལ་པོ་མགོ་ཆོད་བཅུག་ཡིན་ཟེར་ཏེ་ལྷག་ལུས་ཙ་པིག་ཅིག་ཡོད་མཁན་པོ་ལོགས། དེ་ཞིང་པོ་ང་བླ་མ་དང་མཇལ་ཅེས་སི་མཐུན་རྐྱེན་གྱུར་པ་སང་ཞིང་ངི་མིང་ངང་མཐུན་རྐྱེན་ཆགས་ཏེ་དབྱར་ལ་ཞིང་ངི་མཐའ་མ་དང་དགུན་ལ་ཞིང་ངི་དཀྱིལ་ན་ལམ་ཡོད་མཁན་ཞིག་ཡོད་པིན། དེ་ཀ་ན་ང་དེ་ཕྲུ་གུ་ཆུང་ངུན་པོ་ནང་མཉམ་པོ་ནང་ང་སོང་པ། ད་རེས་སི་སྔགས་པ་སབ་གདན་བཏིངས་ཏེ་དེ་ལྟ་ག་བུར་གདན་གཉིས་བརྩེགས་སི་ཀ་ཀ་ལིན་དང་ཐེས་ཏེ་སུམ་བརྩེགས། རྒྱབ་བ་སྣ་སྒོལ་ཅན་ནི་ལྟག་ན་སྡོང་པོ་སྟུམ་ཕི་ཞིག་བཏང་ནང་མིག་གཉིས་ཀྱི་དཀྱིལ་ལི་ཁུགས་དང་། སྣ་ཁུང་ངི་གཡས་གཡོན་ནི་ཁུགས་སམ་དལ་དང་ཀོས་ཀོའི་སམ་དལ་ཀུན་ཕི་ལོང་མ་ཡོང་ང་ཐབ་ཚུབ་རོག་གེ་བོར་ཏེ་ན་གྲོད་པ་མེ་རེ་ཡོད་པ་སང་། འདི་བོ་ནི་ད་རེས་སི་རྟེན་ན་ཡོད་ནོག། བླ་མ་ག་རུ་བཞུགས་སེ་ཡོད་པིན་ཧེ་བསམ་སྟེ་ལྟས་པ་བླ་མས། མ་ཤེས་ས་བདེན། མར་པ་ང་རང་ཡིན། ཕྱག་ཕུལ་གསུངས། དེ་ནས་ཀ་ཕྱག་ཕུལ་ཏེ་ཞབས་སྒོ་ཀ་ཁུར་ཏེ་བླ་མ་རིན་པོ་ཆེ། ང་ཐག་རིང་ལ་སྟོད་ཕྱོགས་ན་ཡོང་མཁན་ནི་མི་སྡིག་ཅན་ཞིག་ཡིན། དེ་ཕིའ་ངའི་ལུས་ངག་ཡིད་གསུམ་མང་ཕུལ་ཡིན། ལྟོ་དང་གོས་ལག་ཆོས་གསུམ་གང་བླ་མ་རང་ཡི་ཀ་ན་ཞུ་ཡིན། ཚེ་འདིའི་སངས་རྒྱས་ཆུ་སྐྱེས་ཤིག་ཐུགས་རྗེ་མཛད་ཕྱག་འཚལ་ཞུས་པ། བླ་མས། སྡིག་ཅན་ཡིན་མཁན་ནི་སྡུག་གཏམ་པོ་ང་མི་དགོས། ངའི་ཕིའ་སྡིག་པ་བཅོ་ནི་ང་ལམ་མ་བཅུག་པིན། ཁྱོད་རང་སྡིག་པ་ཅི་བཅོས་པིན་གསུངས་པ། ལོ་རྒྱུས་ཀུན་རྒྱས་པ་བཅོས་ཏེ་ཞུས་པ། ཡ་ཡ་ཅི་ཡིན་ཡང་ལུས་ངག་ཡིད་གསུམ་ཕུལ་ཅེས་པོ་རྒྱལ་ལ་རག། ཁར་ཇི་གོས་ལག་ཆོས་གསུམ་ཀ་མི་ཡོང་། ཡང་ན་ནི་ཁར་ཇི་དང་གོས་ལག་བཏང་ཡིན་ཆོས་པོ་གཞན་མ་ཞིག་ན་བཙོལ། ཡང་ན་ནི་ཆོས་པོ་བཏང་ཡིན་ཁར་ཇི་དང་གོས་ལག་གཞན་ཞིག་ན་བཙོལ། དེ་གཉིས་ཀ་སྡོམ། ང་ཆོས་བཏང་ཅེས་པོ་བདམས་ན་ཚེ་འདིའི་སངས་རྒྱས་དང་མི་རྒྱས་པོ་ཁྱོད་རང་སྙིང་རུས་ལ་རག་ལས་ཏེ་ཡིན་ནོག་གསུངས། དེ་ནི་ད་བླ་མའི་སྐུ་མདུན་ལ་ཆོས་བསམ་སྟེ་ཡོངས་ཏེ་ཡིན་པ་སང་ན་ཁར་ཇི་གོས་ལག་ཕི་ལོག་ན་བཙལ་ཡིན་ཞུས་ཏེ་ན་དཔེ་ཆ་ཞིག་ཡོད་པིན་ཏེའོ་མཆོད་ཁང་ང་བོར་ར་སོང་པ། ཁྱོད་རང་དཔེ་གོག་པོ་ཕིངས་སེ་ཁྱེར། ངའི་སྐུ་གསུང་ཐུགས་རྟེན་ཀུན་ལ་ཆ་མ་ཡོང་ངིན་མོལ་ལ་རག། ངའི་དཔེ་ཆའི་ཁྲོད་ན་ཚུའི་དཔེ་ཆ་ཞིག་ཡོད་པ་སང་ཏེའོ་བཞེས་ཏེ་ཡིན་ཁ་ནོག་བསམ་སྟེ་ང་རང་འདུག་སའི་ནང་ཉེ་ར་བཅོས་ཏེ་ཞག་ཁ་ཅིག་ཏེ་རུ་འདུག། ཡུམ་མིས་ཁ་ཅིག་སྐྱིད་པོ་སལ་མོལ་ལ་རག། བླ་མ་དང་ཞལ་མཇལ་བའི་མཛད་པ་སྟེ་མཆོག་གི་མཛད་པ་བཞི་པའོ། ཡ་ལེ་དེ་ག་བོ་དང་ཡང་སྐུ་ལས་བཞིན།